拿了过来嘛，拿多嘛，拿便宜点，拿新的便宜嘛。不拉压回来，不拉压回来我。拿拿拿阿登，拿阿登，拿阿登了。拿不了嘞。超不一样，喏 ，open 嘛 ，fine 那里的喏，下巴的 ，seven three 吧，哎，切嘛，哎 ，three 吧，喏，要加嘞，加嘞，别着急。กูเลยยี่ฟงอ่ะเป้มาตีน่าเลยกูยีเนาะกูนายเนาะกูเลยยี่ฟงนั่นแบบเป้มาวุ่นจีเลยบ้าเนาะกูเลยยี่ฟงนั่นแบบตีน่าบ้าเลยตุ้ยไอ้บ้าโฮไอ้บ้าไปบ่ไม่จับบ่เลยจ้ะไปเอ้ยไอ้ไฟบ้าฮัลโหลกูยิงโอ้โหแกบ้ากูว่าชนแล้วกูไอ้บ้าพี่อะไรเนี่ยไอ้สิบบ้าเนี่ยเลือดเดือดเนี่ยสิบไอ้บ้าเข้ามาเลยแบบเนาะดีอ่ะเนาะคลีนเลยเนาะ
你妈的是唱吗给你吗哎是吧哪一次吧Sit, 哪一毛哪一次吧阿弟杀不了吧Sit, 哪一毛Nice ball. Nice it.ก้องมาเลยนะไปจ๋าเลยอ่ะเอาไปมั้ยฟ้องไหนSeven ไหนมาไปมีกำชี้ยี่ท่าบ้านเนาะไปมีชอบไปบ้าไอ้ไหนมาไอ้ยาวโดมาบ่เมียกูมีกูอยู่เนาะมาดูมาดูพี่หายพี่หายเออกองดูเซมนี่บ่าท้าได้บ่เนาะไปเด้มาบ่ามาแล้วห่อตาหมดเดียวๆเนาะไผ่เซ่จะบ่าสิมีอารมณ์มั้ยเนาะอารมณ์จิโลอย่างหล่นไปเนาะ我们身边的，上不了，不会了。这边来，这边去。来，哎吧。哎，哪来说话？哎，哪说话呀？没说，哪有说话的？ยาวิ่งเออเนาะเอ็นเซเบียร์ยาวิ่งยาวิ่งเซเบียร์เกียร์ดีบีมามาต่อยเออไหนไอ้บ่ไหนไอ้บ่อ๋อกองเลยเนี่ยไม่ใช่ไม่ใช่ไม่ใช่ยาชิวๆๆซ่อมล่ะไม่ซ่อมไม่ซ่อมดีอ่ะซ่อมยังไงพี่บีไหนอ๋อบ่ไม่ตัวอย่าเนาะ压力光源呢是不是要记得完了哪一吧记得吧那是不是要哪一了亲不叫亲我往那把来走亲就那叫你要放出你来了吧那把就没洗了呢Let over. Yeah, man. Yeah, that was right here, no? I did. Tell me, I love it. Yeah, man.
မတို့ဒီနောက်ဆုံးညောင်ဘက်မှာဒီပါတယ်ဘက်ကရတယ်လက်တော့ဟုတ်တယ်ဒီကမရလားဒီကနောက်နောက်ပါတို့အထက်မှာမင်းဒီကူရမှာမလို့ဆိုင်ကြလာတော့လက်နေပါလေလက်အောင်ပါတော်မင်းဟာလေဒီမှာထိုင်ကြရနေရမျက်စိရလွတ်လာတော့ဝမ်းလက်ပါအဲ့ဒါဘာဖြစ်လို့မတ်တက်မတ်တက်လာညောင်းတော့တောင်းလာကောင်းတယ်ဗျာနော်ဖိုက်တာရောနော်ဒီအနှိုက်ရောနောက်ထပ်ရောပြည့်နေတယ်နော်ကလေးကလည်းလောနေလို့ဆိုမှာပါဖိုက်တာကိုယ်တိုင်းကိုင်တက်နိုင်နော်လက်ဝမ်းပါဘွားထည့်ဝေးပြောပါတယ်ဗျာကြားပါဟုတ်တယ်ကိုင်းနိုင်နော်အောက်ပိုင်းသားတွေကောင်းပါတယ်ဗျအီယောက်ကျိုင်းသားတွေနော်ပိုက်မိပိုကောင်းတယ်ဗျနော်အီယောက်ကျိုင်းကလူတွေကချိုးဆိုခုနပေးလောက်ထိချရတယ်နော်သူကအနည်းဆုံးပိုက်အင်းကတော့6ပေတွေအနည်းဆုံးပဲထားကြတယ်ဗျလူတွေဂျမ်မင်းလည်းကောင်းတယ်ဗျကလေးတွေနော်ကောင်းတယ်ဟုတ်တယ်ဆိုတော့အမတ်ကြီးရဲ့လုံးကိုပေးပလိုက်နော်လာမတူဝေဦးကပေးချက်ရှိပေးပလိုက်တယ်နော်သူကတိုင်ကောင်းတယ်မတိုင်ကသတော်လုံးနဲ့တက်ဟိုက14မောက်ပေးပလိုက်တာဖမ်းလို့မရဘူးလေအဲ့လိုသူတော့ဖမ်းလိုက်တာပေးလို့ရတယ်ရတယ်ရတယ်ဝမ်းလက်ပါတရားတော့ပေးရเตบี้ไอ้กองซ่อมมาละวันมาไอ้กองนี่อ่ะตู้ตู้ไม่ก่อถ้าไม่ซ่อมตัวตู้ตู้ตัวไก่ซ่าไก่ตะกองนะอือละวันมากูท้องไม่ขึ้นมาท้องไม่ขึ้นတော်ပြီလမ်းကလှုပ်လှုပ်သွားမြောက်လေရရန်ထိုင်ကိုမလှုပ်ပါနဲ့ကြောက်ခွာတာခဏအပေါ်ကြီးခဏလေးတောင်းမှန်ပါလေဗျာခက်ခက်ဝမ်းလက်ပါကိုတောင်းလေးမထိပါဗျာနော်တောင်းမှန်ပါလေအားလုံးကတော့နော်ကျွန်တော်လမ်းကြကြသွားလို့လိုက်တောင်းထိရခြင်းလှုပ်လေဘောနဲ့ထိလိုက်တာနဲ့ဝမ်းလက်ပါดูละบาดูละบาดูละบาเฮ้ยละบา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 ဟုတ်လက်ပါဗျာနော်ဒီဘက်မကြော်ဘူးဗျာဟုတ်16မှာ14မှာတော့ဟုတ်ရပါပြီဟုတ်လက်ပါဗျာဒီမှာ16မှာခတ်တာပါနော်ဝေးမဝဲဘူးကြားတယ်ကြားတာပေါ့ဝဲတော့တယ်ဒီတော့ပေါ့လားဒီကူလည်းမတေချာတော့မတေချာတော့ဖမ်းတာလေဒီလုံးနေရလုံးရဖမ်းအောင်မယ်ဘယ်လိုလဲဟိုဘက်ကလောင်းကြပြောနေတာဟောက်လက်ပါဝဲရဝေးပါတယ်ဝေးရလက်ဟုတ်ပါခုတောင်မူးနေတာသိဘူးသိဘူးဝေးပါတယ်မှန်တယ်ဝေးပါတယ်ဒါကတိကျတယ်နော်ဒါတိကျတယ်ဒီတိုင်ကောင်းပါတယ်နော်ညောင်တော့တိုင်ပါနော်ကွင်းကလေးရွာတိုင်ပါဗျကျွန်တော်ညောင်ကောင်းမှာရှိသေးတယ်ပုံလေး
ဟုတ်လက်ပါ။နောက်တော့တိုင်။နောက်တော့တိုင်။ကလပ်ဖြူ။ဟောကိုကလပ်ဖြူပါဗျာနော်။အေယာရီမှာတိုင်လိုက်လုံနေတာ။ဒုတိယကိုထူး။ဒုတိယကိုထူးပါတယ်နော်။အေယာရီတိုင်ရ။မှန်ကန်တိကျတဲ့တိုင်ပါ။အဝေမဲ့လဲဟုတ်ပါဟုတ်တယ်ဟိုဘက်ကဖိုက်တာနော်အွန်မန်လေးကတော်တော်ကစားနိုင်တယ်ဗျာနော်ဒါအောင်ဘိုက်အောင်တာလေခင်ဗျာကိုရီးယားမမိုင်းကထွင်းနေလက်ပြက်နေတယ်ဘိုက်ကလည်းမောပြီးအောင်တယ်ခင်ဗျာဟုတ်လက်ပါဟုတ်လက်ပါအာပါပါလို့တာကိုပေါင်းနေတာလေအောက်လုံးနေမှာပါတယ်ဟုတ်ပြီပြပါဘူးဒီမှာအောက်လုံးပါရင်ဟာတာတဲ့ဒီလားလက်ဟုတ်ပါဒီတော့လုံးပြန်ပြီလားဟုတ်ပြီကဲကဲကဲနေတော့လည်းနေတော့လည်းကဲနေလစ်တော်တာနော်တက်ကလိုက်ထောင်တို့တွေကကခွဲလိုက်တယ်ကတ်တက်နေပြောမှာတင်ကခွဲတင်လို့ဟုတ်လက်ပါဗျာနော်ဟိုသေးတာလေလုံးနေပါပြီသေးတာဗျာလက်ဟုတ်ပါနောက်ပွဲတွေကကိုမျိုးကိုနောက်ပွဲတွေဆက်ပွဲတွေပဲရှိနေကြတာနော်ဘာလို့လဲဆိုတော့ဒီမှာဆက်နေတပွဲပြီးမှတပွဲဆက်ကြတာပါတဲပွဲတွေကပြီးသွားပြီเนาะကျွန်တော်ရန်ကုန်လာတဲ့လူတွေကနိုင်ရပါတယ်အကုန်လုံးအထက်တို့ရောကိုမင်းရောနိုင်သွားရယ်เนาะဟုတ်လက်ပါပါရင်เนาะကျွန်တော်မြင်ပါတော့တိုက်ခိုက်ခြင်းပါလားလက်ဟုတ်ပါဗျာနော်ဝလုံးနဲ့ကျိုးသွားပြီဗျာဝလုံးနှမ်းသွားတယ်ဒီကပလိတ်တက်တွေကအားပေးတာနော်အေအော်တိုင်းကညောင်တော့ကပလိတ်တက်တွေပေါ့ဒါပေမဲ့အေးစေးပါအားလုံးပဲနော်စီကံရှိတာနဲ့အားပေးကြပါတယ်ဟုတ်တယ်ဟိုဘက်ကချန်ကောင်းနေဗျာဂျမင်းကအလွင့်ရတယ်ရသွားပြီဟုတ်တယ်ကိုရေနော်တခါညဘရောလောင်းခွဲတင်တာဒါသူတို့ကစားသမားတွေတိုင်ပြီးတိုင်နေသူသွားကြတာသူကြရွေးကိုကိုရေပင်နေအောက်မှာကိုကောင်းမယ်နော်ပင်လို့ရတယ်ခဏမှကြီးစေအာဝကံဘောလို့နော်ဘောနော်ဘောလက်ဟုတ်ပါဘက်က6ပေပါဗျပြောလိုက်ရဲဟုတ်လက်သွားပြန်လားမဟုတ်ဘူးလို့အဲတော့အမဘူးကျွန်တော်ရဲ့ RCP ပေးဘူးတလင်ဝင်နေပေးရနော်ဖုံးအရန်ပူပြီးတော့ပေးရမကြောက်ဒီမှာကြောက်သွားပါဒီမှာတွေးနေမှာဆိုတော့နော်ဖုံးအစီအဲကျွန်တော်ပေးမှာဝင်ကြည့်လို့ရတယ်ကိုလည်းကြီးပေးမှာဝင်ကြည့်လို့ရနောက်ပြီးတော့တိုက်ကကလည်းညောင်းလုံးနော်အဲ့မှာလည်းဝင်ကြည့်လို့ရပါတယ်ဗျနော်ချင်းချင်းသူပြိတ္တတွေဘတ်တာဘတ်တာကြည့်ရင်ဘုံမှာဟုတ်ပါဟုတ်တယ်ကိုမြတ်နေနိုင်တာတော့ညင်သွားတာပါဒီဖုံးပြီးလွန့်ပြင်မယ်ဒီဟုတ်တော့ဒီပေါက်မလိုက်တော့ဒီလိုမျိုးတော့အခုပြန်ရောင်းရင်တော့250လောက်ပေးရတယ်1ဟုတ်ပါမှတ်တက်တယ်ဗျ
ทำไมซาลมาเลยยาเขาเดี๋ยวก็พงผู้วิไลไปจ้าวอะไรเขาบอกเลยก็ไม่ไปไลจ้าวอะไรนะพงอันยังผู้วิดูว่าห้างนั้นปงไหนมันผิดไปเลยเอามากูเลยจีไปเลยสิว่าเลยอารมณ์วันจีรุยาวันเนาะที่แบบแต่ยากเลยเนาะยาวน้องไปอยู่เลยวันจีรุยาวันเลยวันเขาบอกมิงลาวาอารมณ์ไหมเนาะเฮ้ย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 กูดูว่ามันนายเฮวันชั้นไหนมันเขาเบาเนาะเจียนยันลุยเจียนตัวเขาเนี่ยเนาะเอามาเช่าไปอยู่คนวันละเนาะเช่าไปไปที่ตรงนี้เนี่ยเขาได้ทุ่ยเนาะหลังจากเราแล้วก็มีเปียเฮ้ยเฮ้ยเฮ้ยว่าเราเลยช่วยช่วยช่วยไม่ได้ก็เส้นให้กูช่วยจ้ามากูลงนี่เพียงไทยไหมช่วยจ้าไหมลูกกูลงช่วยไปเนี่ยเส้นยี่ควายควายมาอาทิตย์ทองมาเปล่าหรอนะซาเบียเลยกูไม่เอาหัวดำมาแก่เราตัวไหนเนี่ยไปไหนจริงงานอะไรนะวันป่วยมาเอ๊ะมาไหนชอบดูป่วยมาเอาเด็ดตรงแม่ก็เลยเกาเนี่ยนะไฟดาวตัวอันไหนดีเนาะปีกว่าเลยแต่แม่แหละตอนนั้นส่วนบนเรือตัวอะไรพ่อมาเนี่ยมาตอนนั้นแล้วว่าดีตัวเอียบหรือว่ามาสวยดีเว้ยตัวเอียบตอนนั้นตัวเราส่วนเรือเอียบควายทูบาชูโยก็ได้แหละจนเราเสียดีนี่เป็นไงดีล่ะโหดีนี่ยังมาแล้วชอบชาวนาเนาะอุ้ยเอาก็เลยลุยเอาดีไหนเนี่ยไปนะล่ะวะแต่เชียงกงแล้วหรือไปดูว่าลาเซียบีอ่ะไปดูโซบีอ่ะพี่ชาวนาวะพี่อารมณ์เชื่อจังมาเนาะตีเอ็ดอัดเทียนมาเลยเนาะเราต้องเลยต้องมาเลยอารมณ์เชื่อทุกทีมาเลยเนาะดีเบลพี่มีเอาไปเอาเนาะลบไปเลยตั้งยากเลยอ่ะเต็มไปใช่ไหมตั้งยากเลยก็เลยเต็มไปใช่ไหมกันเนาะอาเป๋ว่าเนาะเลยเนาะยาวน้องเบลได้จริงจริงตั้งยากเลยยาวน้องเป๋อได้ยังโฟลว์เล่นลูกหาเนาะอารมณ์ไหมดีเบลได้พี่เอาเลยดีกูเบสซีดีไม่ได้เนาะอารมณ์ไหมตาดีหน้าดีมีชีวิตเนาะตัวแข็งแกร่งไปแล้วอารมณ์เจ้าดูดีมาเลยเนาะอารมณ์เจ้าดูว่ากูไม่เอาปากเบลไปเอาเลย